သာလီစွာပါ။ ကျွန်တော်တို့ Arakan Princess Media ကနေ ကြိုဆိုပါရေ။ အေနေ့ ခရစ်သက္ကရာဇ် 1386 ခုနှစ် တဘိုလဆန်း 12 ရက်၊ ခရစ်နှစ် 2025 ခုနှစ် မတ်လ 10 ရက် အင်္ဂါနေ့ မိုးထာဘက် တိုင်းထွာရေ သတင်တွေကို စတင်ထုတ်လွှင့် တင်ဆက်ပီလောပျ ဖြစ်ပါရေ။ အေနေ့ မိုးထာဘက် သတင်စေကိုတော့ခါ ကျွန်တော် ထွန်းစံအောင်နဲ့အတူ အတွဲ မင်းခိုင်ဌေးက တာဝန်ယူ တင်ဆက်ပီလောစွာ ဖြစ်ပါရေ ။ ဟုတ်ပါရေ မမင်းခိုင်ဌေး၊ ဒေနေ့ မိုးထာဘက်မှာ နားထောင်ကြရဖို့ ပြည်တွင်းသတင်တွေကတော့ခါ ပုဏ္ဏားကျွန်းမြို့နယ်မှာ အရေပြားရောဂါ ဖြစ်နီရေ ပြည်သူရို့ကို အာရက္ခပြည်သူ့ကျန်းမာရေးဌာနက နေ့လှည့်ပတာ ဆေးကုသပီလော ဟိန်နီပါရေ။ တောင်ကုတ်မှာ ဦးကျော်တော် နေအိမ်အပါအဝင် စစ်ကောင်စီနဲ့ ဆက်စပ်သူတွေ နေအိမ် 30 ကျော်ကို အာရက္ခပြည်သူ့တော်လှန်ရေး အစိုးရက ချိတ်ပိတ်လိုက်ပါရေ။ သံတွဲမှာ ဒေသထွက် နပျောသီးတွေကို ကုန်ချောအဖြစ် ထုတ်လုပ်ရောင်းချလော ဟိန်နီရေ သတင်တွေပါ။ မမင်းခိုင်ဌေးဘက်ကို ရောက်ဟိန်နီရေ ပြည်ပသတင်တွေကိုလည်း တစ်ခါလောက် ပြောပြပီပါဦးနော် ။ ဟုတ်ပါရေ ကိုထွန်းစံအောင်၊ ကျွဲဘက်ကို ရောက်ဟိန်နီရေ ပြည်ပသတင်တွေကတော့ခါ တအောင်းမှာ 1 လအတွင်း မူးယစ်ဆေးဝါး သုံးစွဲသူ 85 ယောက်နဲ့ ရောင်းဝယ်သူ ခုနစ်ယောက်ကို ဖမ်းဆီးနိုင်ခဲ့ကြောင်း TNLA ထုတ်ပြန်လိုက်ပါရေ။ ပိုလန်မှာ အရွယ်ရောက်သူ အမျိုးသားတိုင်း စစ်သင်တန်းတက်ရဖို့ ဖြစ်ကြောင်း ကြေညာလိုက်ပါရေ။ အမျိုးသမီးတစ်ဦးကို အကြမ်းဖက်မှုအတွက် တရားမျှတမှု ရှာဖွေလာဖို့လို့ အမျိုးသမီးအခွင့်အရေးနဲ့ လူ့အခွင့်အရေး အဖွဲ့အစည်း 25 ဖွဲ့ ပူးတွဲထုတ်ပြန်ဆိုရေ သတင်တွေအပါအဝင် နောက်ဆုံးရ အားကစားသတင်တွေကိုလည်း ပြောပြပီလောစွာ ဖြစ်ပါရေ။ အရင်ဆုံးအနေနဲ့ ကိုထွန်းစံအောင်ဘက်ကို ရောက်ဟိန်နီရေ ပြည်တွင်းသတင်တွေကိုလည်း တစ်ခါလောက် ပြောပြပီပါဦးလား။ ဟုတ်ပါရေ မမင်းခိုင်ဌေး၊ အရင်ဆုံးတစ်ပုဒ်အနေနဲ့ ပုဏ္ဏားကျွန်းမြို့နယ်မှာ အရေပြားရောဂါ ဖြစ်နီရေ ပြည်သူရို့ကို အာရက္ခပြည်သူ့ကျန်းမာရေးဌာနက နေ့လှည့်ပတာ ဆေးကုသပီလော ဟိန်နီရေ သတင်ပါ။ ပုဏ္ဏားကျွန်းမြို့နယ်အတွင်းက အရေပြားရောဂါ ဖြစ်ပွားနီကတ်ရေ အာရက္ခပြည်သူရို့ကို မတ်လ 9 ရက်နေ့မှာ ULA ဦးဆောင်ရေ အာရက္ခပြည်သူ့ကျန်းမာရေးဌာန ကျန်းမာရေးဝန်ထမ်းနဲ့ အာရက္ခတပ်တော် စစ်ဝန်ထမ်းတပ်ဖွဲ့ရို့က နေ့လှည့်ပတာ ဆေးကုသပီမှုတွေ ပြုလုပ်လော ဟိန်နီရေလို့ ဒေသခံတွေက ပြောပါရေ။ ပုဏ္ဏားကျွန်းမြို့နယ်က အရေပြားရောဂါ ခံစားနီရရေ အမျိုးသား 60 ယောက်နဲ့ အမျိုးသမီး 104 ယောက်၊ စုစုပေါင်း အာရက္ခပြည်သူ 164 ယောက်ရို့ကို မတ်လ 9 ရက်နေ့မှာ ဆေးကုသပီခဲ့ရေလို့ ကျန်းမာရေးဝန်ထမ်းတစ်ယောက်က Arakan Princess Media သို့ ပြောပါရေ။ ယင်းအပြင် ကျန်းမာရေးဆိုင်ရာ အသိပညာပေး ဟောပြောစွာတိ လက်ကမ်းစာစောင်တိ ဖြန့်ဝေပီစွာတွေကိုလည်း ပြုလုပ်ပီခဲ့ရေလို့ ဆိုပါရေ။ ကုန်ခဲ့ရေ ဖေဖော်ဝါရီလအတွင်းကလည်း ပုဏ္ဏားကျွန်းမြို့နယ်အတွင်း အရေပြားယားနာရောဂါကို ခံစားနီရရေ အာရက္ခပြည်သူ 207 ယောက်ရို့ကို အာရက္ခပြည်သူ့ကျန်းမာရေးဌာနက ဆေးကုသပီမှုတွေ ပြုလုပ်ပီခဲ့သင့်စွာ ဖြစ်ပါရေ။ အာရက္ခပြည်သူ့တော်လှန်ရေး အစိုးရအနေနဲ့ အာရက္ခဒေသအတွင်း အရေပြားရောဂါ၊ ဝမ်းပျက်ဝမ်းလျှောရောဂါ ဖြစ်ပွားနီရေ မြို့၊ ရပ်ရွာဒေသ၊ စစ်ဘေးရှောင်စခန်းရို့မှာ ကွင်းဆင်းဆေးကုသပီစွာတိ အသိပညာပေး ဟောပြောစွာတွေကို တစိုက်မတ်မတ် လုပ်ဆောင်လော ဟိန်နီကြောင်းလည်း သိရှိရပါရေ။ တောင်ကုတ်မှာ ဦးကျော်တော် နေအိမ်အပါအဝင် စစ်ကောင်စီနဲ့ ဆက်စပ်သူတွေ နေအိမ် 30 ကျော်ကို အာရက္ခပြည်သူ့တော်လှန်ရေး အစိုးရက ချိတ်ပိတ်လိုက်ရေ သတင်ပါ။ တောင်ကုတ်မြို့မှာ စီးပွားရေးလုပ်ငန်းရှင်ကြီး ဦးကျော်တော် နေအိမ်အပါအဝင် စစ်ကောင်စီနဲ့ ဆက်စပ် အလုပ်လုပ်ကိုင်ခလူတွေ နေအိမ် 30 ကျော်ကို အေရက်ပိုင်းအတွင်းမှာ အာရက္ခပြည်သူ့တော်လှန်ရေး အစိုးရက ချိတ်ပိတ်လိုက်ရေလို့ ဒေသခံတွေက ပြောပါရေ။ ယင်းနေအိမ် ချိတ်ပိတ်ခံရရေ လူတွေစွာ အကြမ်းဖက်ဖက်ဆစ် စစ်ကောင်စီနဲ့ ပေါင်းပတာ စီးပွားရေးအသီးသီးကို လုပ်ကိုင်ခလူတွေ ဖြစ်ရေလို့လည်း သိရပါရေ။ တောင်ကုတ်မှာက လက်ရှိ နေအိမ် 30 ကျော်ကို အာရက္ခတပ်တော်က ချိတ်ပိတ်ထားပါရေ။ ယင်းထဲမှာ ဦးကျော်တော် နေအိမ်လည်း ပါရေပင် တခြားလူတွေ နေအိမ်တွေလည်း ပါပါရေ။ ယင်းလူတွေအားလုံးက စစ်ကောင်စီနဲ့ ဆက်စပ်ပြီးကေ စီးပွားရေးအသီးသီး လုပ်ကိုင်ခလူတွေပါ၊ စစ်ကောင်စီ လက်ပါးစေတွေပါလို့ တောင်ကုတ်ဒေသခံတစ်ယောက်က Arakan Princess Media သို့ ပြောပါရေ။ စီးပွားရေးလုပ်ငန်းရှင်ကြီး ဦးကျော်တော်စွာ အရင်ခေတ်အဆက်ဆက်ကပင် ဇာအစိုးရလက်ထက်မှာမဆို သူ့၏ စီးပွားရေးလုပ်ငန်းကို အဆင်ပြေချောမွေ့စေဖို့အတွက် စစ်အစိုးရနဲ့ ပူးပေါင်းပြီးကေ လုပ်ဆောင်ခသူတစ်ယောက် ဖြစ်ပတာ လက်ရှိအချိန်ထိလည်း စစ်ကောင်စီနဲ့ ဆက်စပ်မှုတွေ ဟိန်နီသူ ဖြစ်ရေလို့လည်း သူက ပြောဆိုပါရေ။ အာရက္ခပြည်သူ့တော်လှန်ရေး အစိုးရစွာ တောင်ကုတ်က စစ်ကောင်စီနဲ့ ဆက်စပ်သူတွေအပါအဝင် ဘူးသီးတောင်၊ မောင်တောအပါအဝင် တခြားမြို့နယ်တချို့မှာလည်း အကြမ်းဖက်ဖက်ဆစ် စစ်ကောင်စီ လက်ကိုင်ထောက် စီးပွားရေးလုပ်ငန်းရှင်တချို့နဲ့ အရင်က အကြမ်းဖက်စစ်ကောင်စီ အစိုးရရုံးတွေကိုလည်း ချိတ်ပိတ်ထားလော ဟိန်နီကြောင်းလည်း သိရှိရပါရေ။ သံတွဲမှာ ဒေသထွက် နပျောသီးတွေကို ကုန်ချောအဖြစ် ထုတ်လုပ်ရောင်းချလော ဟိန်နီရေ သတင်ပါ။ သံတွဲမြို့နယ်မှာ ဒေသထွက် နပျောသီးတွေကို ကုန်ချောအဖြစ် ထုတ်လုပ်ပြီးကေ ဒေသတွင်း နေရာအသီးသီးမှာ ရောင်းချနီရေလို့ သံတွဲဒေသခံ နပျောသီး ကုန်ချောထုတ်လုပ်သူတစ်ယောက်က ပြောပါရေ။ သံတွဲမြို့နယ်က ထွက်ဟိန်နီရေ နပျောသီးတွေကို ကုန်ချောအဖြစ် ထုတ်လုပ်နီစွာ ဖြစ်ပြီးကေ လက်ရှိ သံတွဲအပြင် တောင်ကုတ်၊ ကျောက်တော်၊ မြောက်ဦး၊ မင်းပြား၊ ပုဏ္ဏားကျွန်းမြို့နယ်တွေကိုပါ ပို့ဆောင်ရောင်းချပီနီရေလို့ သိရပါရေ။ ကိုယ့်ဒေသက ထွက်ရေ သီးနှံတွေကို ကုန်ချောအဖြစ် ထုတ်လုပ်ရောင်းချလို့ ရရေဆိုစွာကို အသိပီးချင်စွာပါ။ ပြည်တွင်းဈေးကွက်လည်း ဟိနီပြီးသား ဖြစ်လို့ ပစ္စည်းအများ ထုတ်လုပ်နိုင်ဖို့ရာ လိုပါရေ။ ပြီးကေ အကျွမ်းရောပင် မမတွေအတွက်လည်း ပုံမှန်အလုပ်တစ်ခု ဖန်တီးပြီးသား ဖြစ်လို့ပါလို့ နပျောကြော် ထုတ်လုပ်ရောင်းချနီရေ သံတွဲဒေသခံ အမျိုးသမီးတစ်ယောက်က ပြောပါရေ။ လက်ရှိ သံတွဲမြို့နယ်တွင်း ထုတ်လုပ်နီရေ နပျောကြော်မှာ တစ်ထုပ်ကို 1000 ကျပ်နဲ့ ဖြန့်ဖြူးရောင်းချနီစွာ ဖြစ်ပြီးကေ ဈေးနှုန်းလည်း နည်းရေအတွက် ဝယ်သူများပြီးကေ ရောင်းကုန်နေရေလို့ ဆိုပါရေ။ ယင်းနှစ်မျိုးကို လုပ်ငန်းစွာ အရင်က ရခိုင်တစ်ပြည်လုံးအပြောင်း ပြည်မဖက်သို့ပါ တင်ပို့ရောင်းချနေရေအထိ ဈေးကွက်ကျယ်ပြန့်ခပြီးကေ တိုက်ပွဲဖြစ်ပွားခရေအတွက် လုပ်ငန်းရပ်နားခရပြီးနောက် အခုနှစ်မှာမှ လုပ်ငန်းပြန်လည်လည်ပတ်စွာ ဖြစ်ရေလို့လည်း သူက ပြောဆိုပါရေ။ နှစ်မျိုးကိုစွာ နှစ်မျိုးသီးအမှည့်ကို အခွံခွာပြီးကေ ဆန်မှုန့်အနှိမ့်၊ ဆား၊ သကြားတိနဲ့ ရောပြီးကေ ဆီနဲ့ ရော ကြရစွာ ဖြစ်ပနော် အများအပြား ဖီကြံ နှစ်မျိုးသီးနဲ့ ကြရစွာ ဖြစ်ရေလို့လည်း သိရပါရေ။ နှစ်မျိုးကိုစွာ ခန္ဓာကိုယ်အတွက် အာဟာရပြည့်ဝပနော် လူကြိုက်များ ရောကုန်ရေ စားကုန်တစ်မျိုး ဖြစ်ရေအပြောင်း ကုန်ချောထုတ်လုပ်မှု စရိတ်စကားလည်း နည်းပါလို့ နှစ်မျိုးခေါင်း စိုက်ပျိုးသူတိုင်း တစ်ပိုင်တစ်နိုင်ကအစ စီးပွားဖြစ် လုပ်ကိုင်နေရေလို့လည်း လုပ်ငန်းရှင်တချို့က အကြံပြု ပြောဆိုထားခဲ့ပါရေ။ အာရက္ခဒေသတွင်း စားသုံးကုန် ရှားပါးမှုနဲ့ ကုန်ဈေးနှုန်းတိ အဆမတန် မြင့်တက်ရေ ကာလမှာ ယခုပိုင် ဒေသထွက် သီးနှံတိကို ကုန်ချောဖြစ် ထုတ်လုပ်ရောင်းချနေစွာရေ ဒေသခံတိအတွက် တစ်ဖက်တစ်လမ်းက အကျိုးများ ရဟိန်းစေနေရေလို့လည်း ဒေသတွင်း ကုန်စုံဆိုင်ပိုင်ရှင်တိက ပြောဆိုခဲ့ပါရေ။ တိုက်ပွဲလွန်ကာလ အာရက္ခပြည်မှာ ဒေသထွက် သီးနှံတိနဲ့ ရေထွက်ကုန် ငါးတိကိုပါ ကုန်ချောဖြစ် ထုတ်လုပ်ရောင်းချရေ လုပ်ငန်းတိကို သံတွဲအပြောင်း ပေါက်တော၊ ကျောက်တော်နဲ့ တခြားမြို့နယ်တိမှာပါ ဒေသခံအမျိုးသမီးတိ ဦးဆောင်ပြီးကေ လုပ်ကိုင်လာနေကြကြောင်းလည်း သိရပါရေ။ ဟုတ်ပါရေ ကိုထက်စံအောင်။ ကျမကို ရောက်ဟိန်းနေရေ ပြည်ပသတင်းတိထဲက အရင်ဆုံးတစ်ပုဒ်အနေနဲ့ တအောင်းမှာ တစ်လအတွင်း မူးယစ်ဆေးဝါး သုံးစွဲလူ 85 ယောက်နဲ့ ရောင်းဝယ်လူ ခုနစ်ယောက်ကို ဖမ်းဆီးနိုင်ခကြောင်း TNLA ထုတ်ပြန်လိုက်ပါရေ။ တအောင်းမှာ ဖေဖော်ဝါရီလအတွင်း မူးယစ်ဆေးဝါး သုံးစွဲလူ 85 ယောက်နဲ့ ရောင်းဝယ်လူ ခုနစ်ယောက်ကို ဖမ်းဆီးနိုင်ခကြောင်း PSLF TNLA က သတင်းထုတ်ပြန်လိုက်ပါရေ။ ထုတ်ပြန်ချက်မှာ ပလောင်ပြည်နယ် လွတ်မြောက်ရေးတပ်ဦး PSLF TNLA တအောင်းပြည်ရေးတပ်ဖွဲ့က နမ့်ခမ်းမြို့နယ်၊ ကွတ်ခိုင်မြို့နယ်၊ မိုးကုတ်မြို့နယ်၊ ကျောက်မဲမြို့နယ်၊ နမ့်ဆန်မြို့နယ်နဲ့ မန်ရောမြို့နယ်တို့မှာ ဖေဖော်ဝါရီလ တစ်လအတွင်း မူးယစ်ဆေးဝါး သုံးစွဲလူ 85 ယောက်နဲ့ ရောင်းဝယ်လူ ခုနစ်ယောက်ကို ဖမ်းဆီးနိုင်ခရေလို့ ဖော်ပြထားပါရေ။ ဖမ်းဆီးခံရရေ လူတိထဲမှာ နမ့်ခမ်းမြို့နယ်က မူးယစ်ဆေးဝါး သုံးစွဲလူ 27 ယောက်နဲ့ ရောင်းဝယ်လူ ငါးယောက်၊ မိုးကုတ်မြို့နယ်က မူးယစ်ဆေးဝါး သုံးစွဲလူ နှစ်ယောက် ပါဝင်ရေလို့ ဆိုပါရေ။ အလားတူ ကွတ်ခိုင်မြို့နယ်မှာ မူးယစ်ဆေးဝါး သုံးစွဲလူ ခုနစ်ယောက်၊ ကျောက်မဲမြို့နယ်မှာ မူးယစ်ဆေးဝါး သုံးစွဲလူ 17 ယောက်နဲ့ ရောင်းဝယ်လူ တစ်ယောက်တို့ကိုလည်း ဖမ်းဆီးရမိခရေလို့ ထုတ်ပြန်ချက်မှာ ဖော်ပြထားပါရေ။ ယင်းအပြင် နမ့်ဆန်မြို့နယ်မှာ မူးယစ်ဆေးဝါး သုံးစွဲလူ 23 ယောက်၊ မန်ရောမြို့နယ်မှာ မူးယစ်ဆေးဝါး သုံးစွဲလူ ကိုးယောက်နဲ့ ရောင်းဝယ်လူ တစ်ယောက်ကိုလည်း ဖမ်းဆီးရမိခရေလို့ သိရှိရပါရေ။ ဖမ်းဆီးရမိခရေ လူတိကိုတော့ PSLF TNLA ရေးတပ်ဖွဲ့က ခေါက်လကာ အကျင့်စာရိတ္တပြုပြင်ရေးစခန်းကို ပို့ဆောင်ထားပြီးကေ ယင်းအထဲက ပြစ်မှုကင်းရေ လူတိကို ထောင်မှာ ထိန်းသိမ်းလိုက်ဖို့လို့လည်း ထုတ်ပြန်ချက်မှာ ဖော်ပြထားပါရေ။ ဆက်လက်ပြီးကေ ပိုလန်မှာ အရွယ်ရောက်သူ အမျိုးသားတိုင်း စစ်သေနတ် တပ်ရဖို့ ဖြစ်ကြောင်း ကြေညာလိုက်ပါရေ။ ပိုလန်နိုင်ငံမှာ အရွယ်ရောက်ပြီးသူ အမျိုးသားတိုင်း စစ်သေနတ် တပ်ရဖို့ ဖြစ်ကြောင်း ပိုလန်ဝန်ကြီးချုပ် ဒေါ်နယ်ထရမ့်က ကြေညာလိုက်ပါရေ။ အဆိုပါ ကြေညာချက်ကို 2025 ခုနှစ် မကုန်ခီမှာ လက်တွေ့ အကောင်အထည် ဖော်လာဖို့ ဖြစ်ပြီး ပိုလန်နိုင်ငံအတွင်း စစ်ပွဲဖြစ်လာခကေ အလွယ်တကူ အသုံးပြုနိုင်ဖို့အတွက် အရန်အင်အားအဖြစ် ထားရှိဖို့ အခုပိုင် ကြေညာခစွာ ဖြစ်ရေလို့ ပြောဆိုထားပါရေ။ ယင်းအပြင် ပိုလန်နိုင်ငံစွာ လူပုဂ္ဂိုလ်တိကို ထိခိုက်စေရေ မြေမြှုပ်မိုင်းတိ အသုံးပြုမှုကို တားမြစ်ထားရေ အော်တာဝါ သဘောတူညီချက်ကနေ နုတ်ထွက်လိုက်ပြီး နောက်ထပ်လည်း အတွဲလိုက်ဗုံးတိ အသုံးပြုမှုတိကို တားမြစ်ထားရေ ဒဗလင် သဘောတူညီချက်ကလည်း နုတ်ထွက်ဖို့ ဖြစ်နိုင်ခြေ ရှိရေလို့ ဆိုပါရေ။ ရုရှားစွာ အိမ်နီးချင်း ယူကရိန်းကို 2022 ခုနှစ်ကစလို့ အပြည့်အဝ ကျူးကျော်ဝင်ရောက်နေချိန်မှာ ပိုလန် ကာကွယ်ရေး အသုံးစရိတ်ကို တိုးမြှင့်ပနာ တိုက်ပွဲဝင် တင့်ကား 250၊ F-35 ဂျက်တိုက်လေယာဉ် 32 စင်း၊ ရဟတ်ယာဉ် 96 စင်း၊ ဒုံးကျည်တိနဲ့ အမြောက်တုံ့ပြန်စနစ်တိ ဝယ်ယူဖို့အတွက် အမေရိကန်နဲ့ ဒေါ်လာ 20 ဘီလီယံဝန်းကျင် တန်ဖိုးရှိရေ လက်နက်စာချုပ်တိကို ချုပ်ဆိုထားကြောင်းလည်း သိရပါရေ။ လက်ရှိမှာတော့ အမေရိကန်သမ္မတ ဒေါ်နယ်ထရမ့်က ယူကရိန်းသို့ စစ်ဘက်ဆိုင်ရာ ထောက်ပံ့မှုတိကို ရပ်ဆိုင်းဖို့ ဆုံးဖြတ်ချက်တိကြောင့် ဝေါရိုးစွန်းတိအကြား အနာဂတ်လုံခြုံရေးအတွက် စိုးရိမ်မှုတိ မြင့်တက်လာနေရေအတွက် အခုပိုင် ကြေညာခစွာ ဖြစ်ရေလို့ ပြောဆိုထားပါရေ။ အမျိုးသမီးတိကို အကြမ်းဖက်မှုအတွက် တရားမျှတမှု ရှာဖွေလာဖို့လို့ အမျိုးသမီးအခွင့်အရေးနဲ့ လူ့အခွင့်အရေးအဖွဲ့အစည်း 25 ဖွဲ့ ပူးတွဲ ထုတ်ပြန်လိုက်ပါရေ။ အမျိုးသမီးတိကို အကြမ်းဖက်မှုအတွက် တရားမျှတမှု ရှာဖွေလာဖို့လို့ မတ်လ 8 ရက်နေ့မှာ ကျရောက်တဲ့ ပြည်ပြည်ဆိုင်ရာ အမျိုးသမီးများနေ့မှာ အမျိုးသမီးအခွင့်အရေးနဲ့ လူ့အခွင့်အရေးအဖွဲ့အစည်း 25 ဖွဲ့က ပူးတွဲ ထုတ်ပြန်လိုက်ပါရေ။ ပူးတွဲ ထုတ်ပြန်ချက်မှာ ပဋိပက္ခအတွင်း အမျိုးသမီးတိအပေါ် လိင်ပိုင်းဆိုင်ရာ အကြမ်းဖက်မှုတိနဲ့ ကျူးလွန်မှုတိစွာ စစ်ရာဇဝတ်မှု ဖြစ်ပြီး အမျိုးသမီးတိကို နည်းမျိုးစုံနဲ့ အကြမ်းဖက်စွာတိကိုလည်း သည်းခံခွင့်လွှတ်လို့ မရရေ လူ့အခွင့်အရေး ချိုးဖောက်မှု ဖြစ်တယ်လို့ ဖော်ပြထားပါသည်။ ယင်းကြောင့် ကဖဖ စစ်ကောင်စီ၏ လူမဆန်ရေ ရာဇဝတ်ကျူးလွန်မှုတေအတွက် ပြစ်ဒဏ်က လွတ်ငြိမ်းခွင့် ပြုစောထီး မဟိရအောင် အမျိုးသမီးတေအနေနဲ့ တော်လှန်ရေးကာလအတွင်း တရားဥပဒေ လမ်းကြောင်းအရ တရားစွဲဆို အပြစ်ပေးဖို့ စိန်ခေါ်မှုများတိ ဟိနေကေလည်း နည်းလမ်းပေါင်းစုံနဲ့ တရားမျှတမှုကို ရှာဖွေလွားဖို့လို့ ပြောဆိုထားပါသည်။ အရပ်သားပြည်သူတေအနေနဲ့ အမျိုးသမီးတေကို လိင်ပိုင်းဆိုင်ရာ အမြတ်ထုတ် အကြမ်းဖက်နေလိုစွာသူကိုမဆို ခွင်းချက်မဟိ လူမှုရေး ပစ်ဒဏ်ပေးခွင့်နဲ့ တရားမျှတမှု ရှာဖွေခွင့် လမ်းကြောင်းမှာ ပူးပေါင်းပါဝင်ပေးခဲ့ဖို့ကို တိုက်တွန်းထားပါသည်။ အဆိုပါ အမျိုးသမီးတေကို အကြမ်းဖက်မှုအတွက် တရားမျှတမှု ရှာဖွေလွားဖို့ဆိုရေ ပူးတွဲထုတ်ပြန်ချက်ကို အမျိုးသမီးအခွင့်အရေးနဲ့ လူ့အခွင့်အရေး လှုပ်ရှားနေရေ Burma Women Union အဖွဲ့အပါအဝင် အဖွဲ့ပေါင်း 25 ဖွဲ့က ထုတ်ပြန်လိုက်စွာ ဖြစ်ပါသည်။ ဟုတ်ပါတယ် မမီးခဲတေ၊ ခုတစ်ခါမှာတော့ ကျွန်တော်တို့ အားကစားသတင်းတိဘက်ကို အလှည့်ပေးခဲ့ပါမယ်။ နွေရာသီ အပြုတ်ရေးမှာ တိုက်စစ်မှူး ဟာရီကိန်းကို အသုံးပြုဖို့ ဘယ်ယန် ခွင့်ပြုလိုက်တဲ့ သတင်းပါ။ ဘယ်ယန်မြူးနစ်အသင်းမှာ အသင်း၏ အင်္ဂလန် လက်ရွေးစင် တိုက်စစ်မှူး ဟာရီကိန်းကို လာဖို့ နွေရာသီ အပြုတ်ရေးမှာ စာချုပ်ဖျက်သိမ်းကြေး ယူရို သန်း 80 နဲ့ အသုံးပြုဖို့ ခွင့်ပြုထားတယ်လို့ သိရပါတယ်။ အသက် 30 နှစ်အရွယ် တိုက်စစ်မှူး ဟာရီကိန်းစွာ ဘယ်ယန်မြူးနစ်အသင်းနဲ့ စာချုပ်သက်တမ်း 2 နှစ် ကျန်နေသေးကေလည်း အသင်းဘက်က စာချုပ်ဖျက်သိမ်းကြေးနဲ့ ရောင်းချဖို့ ဆန္ဒဟိနေစွာလည်း ဖြစ်ပါတယ်။ လက်ဟိ ဟာရီကိန်းကို အသင်းဟုတ် စပါး၊ အာဆင်နယ်နဲ့ မန်ယူအသင်းတို့က ခေါ်ယူဖို့ စိတ်ဝင်စားနေတယ်လို့ သိရပါတယ်။ ဟာရီကိန်းစွာ 2023 ခုနှစ် ဩဂုတ်လမှာ စပါးအသင်းကနေ ဘယ်ယန်မြူးနစ်အသင်းသို့ ပြောင်းရွှေ့ကြေး ယူရို 95 သန်းနဲ့ ပြောင်းရွှေ့လာစွာ ဖြစ်ပြီးကေ ဘယ်ယန်အသင်းအတွက် ပွဲပေါင်း 80 ကစားထားစွာမှာ 75 ဂိုး သွင်းယူပေးထားပါတယ်။ နှစ်ပေါင်း 20 ကျော်အတွင်း မန်စီးတီးကို ဖောရက်စ် နိုင်ပွဲရလာပါသည်။ အင်္ဂလန် ပရီးမီးယားလိဂ် ကလပ် နော့တင်ဟမ် ဖောရက်စ် အသင်းအနေနဲ့ 1997 ခုနောက်ပိုင်း မန်စီးတီးအသင်းကို ပထမဆုံး နိုင်ပွဲရဟိခါပါသည်။ မတ်လ 8 ရက်နေ့ညက ဖောရက်စ် အိမ်ကွင်းမှာ ကစားခါရေ ပရီးမီးယားလိဂ် ပွဲစဉ် 28 မှာ တန်ပွဲကစားသမား အိုဒန်၏ 83 မိနစ်မှာ သွင်းယူခါရေ ဂိုးနဲ့ ဖောရက်စ်က မန်စီးတီးကို 1 ဂိုး ဂိုးမရှိနဲ့ အနိုင်ရဟိလာစွာ ဖြစ်ပါသည်။ နိုင်ပွဲနဲ့ ပတ်သက်လို့ ဖောရက်စ် နည်းပြ ဆန်တိုက ဆယ်စုနှစ် နှစ်ခုကျော်မှ မန်စီးတီးကို ကျွန်တော်တို့ အနိုင်ရခါပါသည်။ ခက်ခက်ခဲခဲနဲ့ နိုင်ပွဲရခါလို့ ကောင်းပျော်ပါသည်။ အသင်းကစားသမားတေ စွမ်းဆောင်ရည်ကို ဂုဏ်ယူမိပါသည်။ ချန်ပီယံလိဂ် ဝင်ခွင့်အတွက် အာရုံစိုက်လွားပါဖို့လို့ ပြောကြားခါပါသည်။ မန်စီးတီးကို အနိုင်ရခါရေ ဖောရက်စ် အသင်းစွာ ရမှတ် 51 မှတ်နဲ့ ဇယား တတိယနေရာမှာ ရပ်တည်နေပြီးကေ အဆင့် 4 နေရာက မန်စီးတီးကို 4 မှတ် ဖယ်ထားပါသည်။ ဟုတ်ပါတယ် မမီးခဲတေ၊ နောက်ဆုံးတစ်ပုဒ်အနေနဲ့ ပဲလေ့စ် တိုက်စစ်မှူး မာတီတာ မျက်နှာကို ခြေထောက်နဲ့ ကျောမိခါရေ မီဝါဂိုးသမား ခြောက်ပွဲ ဆင်းကတ်ခံရတဲ့ သတင်းပါ။ ပဲလေ့စ် တိုက်စစ်မှူး မာတီတာ မျက်နှာကို ခြေထောက်နဲ့ ကျောမိခါရေအတွက် မီဝါဂိုးသမား ရောဘတ်စ်ကို ဘောလုံးကစားကွင်း ခြောက်ပွဲ ဆင်းကတ်လိုက်တယ်လို့ အင်္ဂလန် ဘောလုံးအဖွဲ့ချုပ် FA က ဆိုပါတယ်။ ပြီးခါရေ မတ်လ 1 ရက်နေ့က ခရစ္စတယ်ပဲလေ့စ်ကို 3 ဂိုး 1 ဂိုးနဲ့ အနိုင်ရခါရေ အင်္ဂလန် FA ဖလား ပဉ္စမကျော့ ပွဲစဉ်မှာ ဘောလုံးဆွဲတက်လာရေ တိုက်စစ်မှူး မာတီတာ မျက်နှာကို မီဝါဂိုးသမား ရောဘတ်စ်က ဘောလုံးဖြတ်ထုတ်စဉ်မှာ ပြင်းပြင်းထန်ထန် ကျောမိခါစွာ ဖြစ်ပါသည်။ ယင်းဖြစ်စဉ်စွာ ပွဲအစ 6 မိနစ်မှာ ဖြစ်ပွားခါစွာ ဖြစ်ပနာ မီဝါဂိုးသမား ရောဘတ်စ်ကို ပလီကန် မိုက်ကယ် အိုလီဗာက တိုက်ရိုက် အနီကပ် ပြသခါပြီးကေ ဒဏ်ရာရလာရေ တိုက်စစ်မှူး မာတီတာကိုတော့ခါ ဆေးရုံသို့ ပို့ဆောင်လိုက်ရစွာ ဖြစ်ပါသည်။ ယင်းဖြစ်စဉ်နဲ့ ပတ်သက်လို့ ရောဘတ်စ်က ယင်းဖြစ်စဉ်အတွက် ကျွန်တော် စိတ်မကောင်း ဖြစ်ရပါသည်။ ယင်းမတော်တဆမှုအတွက် အနီကပ်နဲ့ ပွဲပျက် ပြစ်ဒဏ်ကို ကျွန်တော် လက်ခံရဟိထားပါပြီ။ ကျွန်တော်အနေနဲ့ တစ်ဦးတစ်ယောက်ကိုလည်း ထိခိုက်စေဖို့ ရည်ရွယ်ချက် မရှိခါပါလို့ မီဝါဂိုးသမားက ပြောဆိုထားစွာပါ။ အသက် 27 နှစ်အရွယ် ပြင်သစ် တိုက်စစ်မှူး ဂျန်ဖီလစ်ပ် မာတီတာစွာ ဒီရာသီ ခရစ္စတယ်ပဲလေ့စ် အသင်းအတွက် 31 ပွဲ ကစားထားစွာမှာ 18 ဂိုး သွင်းယူပေးထားတယ်လို့လည်း သိရပါသည်။ ဟုတ်ပါသည်။ အေနေ့ မုထပါ သတင်းအစီအစဉ်တိကို ကျွန်တော် မောင်နှမနှစ်ယောက်က ပြောပြပေးခါခဲ့စွာ ဖြစ်ပါသည်။ ကျွန်တော် RK ပရိသတ် မီဒီယာက ထုတ်လွှင့်တင်ဆက်ပေးနေရေ သတင်းအစီအစဉ်တိကို မုထ 8 နာရီနဲ့ ညစာ 8 နာရီတို့မှာ Facebook, website, YouTube, Telegram channel တို့မှာလည်း ဝင်ရောက်ဖတ်ရှု နားထောင်နိုင်ပြီးကေ Android ဖုန်းတေအတွက် RK ပရိသတ် မီဒီယာ၏ application ကို Google Play Store မှာ download လုပ်ပနာ နားထောင်နိုင်ပါသည်။ အာရက္ခပြည်သူပြည်သား အပေါင်း ဖီပီယာတိက ကောင်းဝေးကပ်ပြီးကေ စိတ်အေးချမ်းသာကြောင်း ကိုယ်၏ကျန်းမာကြောင်းတိနဲ့ ပြည့်စုံနေကြပါနော်။ သာယာလှပရေ အာရက္ခ အဖနိုင်ငံတော်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ Arakan Princess Media ညီအစ်ကို မောင်နှမတို့က ဆုတောင်းမေတ္တာ ပို့သပါတယ်။ စောင့်မျှော်အားပေး နားထောင်ပေးခဲ့တဲ့အတွက်လည်း ကျေးဇူးအများကြီးတင်ပါတယ်။